መርሐባ ብኩም ሐይሳም ሙታብለትና፣ አዜ ክማ ልሙድ ምን ድል እንዴ አትሌና ለእግል ዮም ድሉይ ለሀለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱ እግል ነአንብት። ምጅልስ ውዛራእ ኤረትርያ ዮም ሓድር ተጠውራት እጅትማዕ ወዳ። ሓክም አቅሊም ዐንሰበ ምስል ስካን ምዴርየት ሐጋዝ ሀድገ። እት ምዴርየት ግንዳዕ እብ ሰበት በቅዓት ደረሰ ተሀደገ። ርኢስ ውዘራእ እስራኤል እግል ኢራን እብ አስለሐት ነወዊ ሸክየ። ዕላቀት ትጃረት አምሪከ ወቻይና ተአኬ ወዕላቀት ቻይና ወሩስያ ትሰኔ። ዝላም ዐገብ እት ቴኒስ አምሪከ መደረት አጅሬት። ምን አርእስ አክባር እት ተፋሲሉ። እጅትማዕ ምጅልስ ውዘራእ ኤረትርያ ዮም 28 ሴፕተምበር 2018 ቀደም አድህር ዲብ ሓድር ተጠውራት ስያሰት መንጠቀትና፣ በራምጃት ስትራቴጅየት ሸራካት ወመዓወነት መንጠቀት ለረከዘ እጅትማዕ ወደ። ምጅልስ ውዘራእ ኤረትርያ ክም አወላይ አርእስ ርኢስ ኢሳያስ አፈወርቂ ለቀደመዩ፣ እት መንጠቀትና ስዱፍ ለሀለ ሐዲስ ተጠውራት ስያሰት ወምስሉ ለትገይስ ትትበገስ ለህሌት ስትራቴጅየት ሸራከት ዓመት ወእብ መጆባ ዲበ መጽእ ሰለስ ወርሕ ወምን ወኬን ዲብ ክል መጃል እግል ሰርገል ለወጅቡ ወራታት እበ ከስ ሸርሕ ፋይሕ ሀባ። መንጠቀትና እግል 80 ሰነት እድንያይት ስትራቴጅየት ቅዋት ዐባይ እግል ልክደም እበ ተሐረ ዐገል፣ ዲብ ሐርብ ረይም ወለኢልትከለስ ደጊሽ ናይ ስያሰት ወእቅትሳድ መሻክል እንደ ሸመመት ደማር ክብድት ክምሰል ጀሬት እታ እንደ ዘክረ ሸርሑ ለአንበተ ርኢስ ኢሳያስ አፈወርቂ፣ እትለ ወቅት ቅሩብ ዲብ ቀበት ኢትዮጵያ ምስለ ትረአ ተጠውራት ስያሰት ለገይስ፣ ዲብ ዕላቀት ኤረትርያ ወኢትዮጵያ እበ መጽአ ተቅይር፣ መንጠቀትና ለመርሐለት ለሀ እንደ ተዐዴት፣ ዲባ ትፈንቴት መደት ሐዳስ ተአቲ ክም ህሌት ሸርሐ። ምጅልስ ውዘራእ ኤረትርያ፣ ሽራካት መንጠቀት እትሊ ለተለ ሐምስ ዐሙድ ስያደት ሕድ እንደ ሐሸምከ፣ እብ ሰላም ነቢር እግል መሳልሕ ሕበር ለከድም ናይ መዓወነት ሕዱድ ወክድ አከዶት፣ ኢፋሉታይ ዶር መትአታታይ ካርጅ ገበይ ለኢተህይብ ሽራካት አሰሶት፣ ምን ዕላቀት ክልኤ ጀህት ወኬን ለገይስ ዲብ ግዋሬና መስኩበት እግል ተህሌ ሕበር ከዲም፣ ርዝቅ ክልኤ ለጀህት እብ አትናያት ወመዓወነት መቅደረት ትርድት ክምሰል ተህሌ እንደ ወዴከ፣ ዲብ መንጠቀት ወዓለም ተእሲረ እት አደቀቦት ክምሰል ልተንከብ እብ ድግማን ዋድሐ። እለ ጉርነት ወሽራከት እላ፣ እግል ገሌ አፍሪቅያ ሌጠ እንዴ ኢገብእ፣ ማይ ኒል ወበሐር ቀያሕ ለከይደን ወድወል ከሊጅ ዐረብመ ለትከምክም ተ። ምጅልስ ውዘራእ ኤረትርያ፣ ሽራከት መንጠቀት ናይ ሕበር በራምጃት ስያሰት፣ አምን ወውፋቅ ዐገል ዕላቀት ካርጀት ክምሰል ለአትሐዝዩ እንደ አፍሀመ፣ እተ መጽእ ሰለስ ወርሕ ስታት በራምጃት ሽራከት ዐማር እንደ ዳለ፣ እግል ልትቀደም ዲበ ልሰርገል ሽቅል ህድግ ፋይሕ ወደ። እተ እጅትማዕ ክመ ትሸርሐ፣ እብ ናይ ክልኤ ለጀህት ወመንጠቀት ሸክል ብንየት ተሕትየት ሚነት ባጽዕ ወዐሰብ ወብዕድ ማርሳታት እግል ልስኔ፣ ምስለ ለገይስ ክዳመት ጣቀት፣ ማይ፣ አብያት፣ አግቡይ፣ አስንዮት መራክብ ወብዕድ ለትፈናተ ክዳማት እጅትማዕየት እግል ልጠወር፣ ናይ መንጠቀት ክጡጥ ስትራቴጂ እግል ልጀደድ ወልፍያሕ፣ ደረጀቱ ለጸብጠ ዐማር መንጠቀት ገጽ ቀደም እግል እብለ ለቀድር መከረይ ጥያራት፣ ናይ ትጃረት ወስናዐት መናጥቅ ዐመሮት፣ በቃዓት መአሰሳት ማልየት ወቀሎት፣ ሐንፈሎት አርዛቅ መዓድን ወበሐር ለከስስ ኤታን እንደ ዳለ እግል ልትቀደም ቱ። ተምዊል ናይ እለ ህዬ ዲብ መቅደረት ኖስ ወሰዳይት ሰብ ሽርከት ላተን ድወል ወመአሰሳት ለልተንከብ እግል ልግበእ ቱ። ርኢስ ኢሳያስ፣ ደውለት እብ ደውለት ለሀላ ቴለል ቀበት እስክ እላ እግል ልትሐለፍ ለቡ ተሐድያት ወናይ ለመጽእ ወክድ አብካት እበ ከስስ ዲበ ሀበዩ ተውዴሕ፣ እሊ ማጽእ ለህላ ተጠውራት ሐዲስ ሐር እግል ለተሐለግርግ ለጀርብ ለትወረሰ ናይ ቀበት ዐድ ወመሻክል ልግበእ ወናይ ካርጅ ተእሲር እኩይ እብ መስኡልየት እበ ተአረፍዕ ገበይ ሕበር እንደ ትጋባህከ፣ ለሐልፈት ተእሪክ ለኢልትደገም እበ ሓለት እግል ተህሌ ናይ ሕበር ካድም ክምሰል ለአትሐዜ ሸርሐ። ለሐልፈ ተሐድያት ለሰበበዩ ደረር ወከሳር ቀሊል ምንመ ኢዐለ፣ ጋባህናሁ ወእብ ዐውቴ ፈገርነ ምኑ እንደ ቤለ ርኢስ ኢሳያስ፣ እብ መጆቡ እለ ነአትየ ለህሌነ መርሐለት ሐዳስ እምበል ሽቅል ለትትረከብ ጋር ሰበት አለቡ፣ ለወቅት ለፈጌዕ ክምሰል ኢኮን፣ እክል እክል መርሐለት ካድም ወገያደት ክምሰል ተአትፋቀደ። መጅልስ ውዘራእ ኤረትርያ ደንጎበ፣ እለ መርሐለት ሐዳስ እበ ተአደምዕ ገበይ፣ ዲብ መንፈዐት ሸዐብ ወወጠን እግል ትውዐል፣ ዲብ አደቀቦት መቅደረት ወበቃዐት ኖስ እንደ ረከዘ ህድግ ፋይሕ ሐቆ ወደ ሰር አምዕል ለሰርገለዩ እጅትማዕ አትመመ። ሓክም እቅሊም ዐንሰበ ሰይድ ዐሊ መሕሙድ ዲብ ምዴርየት ሐጋት ምስል ስካን እዳራት ደዋይሕ ሐሺሻይ፣ ጎልያ፣ ሸንጌን ወባዶብ እተ ወደዩ ልቃእ ዲብ ፈዓልየት በራምጃት ዐማር ወመትነፋዕ ክዳማት እጅትማዕየት ሀድገ። ዲበ ለከሰሰን ጀህት ለሻረከ እቱ እጅትማዕ፣ አሰይድ ዐሊ መሕሙድ መሻረከት ዲብ ተዕሊም እብ መጆብለ ድሉይ ለህለ መአሰሳት ድህርት ሰበት ህሌት፣ ዋልዴን አጀኒቶም እግል ለአድርሶ ወልታብዖ፣ እተ ክምሰልሁመ ፍንጡር ለህለ ደገጊት መትነፈዓይ እግል ልግበእ እግል ልትከምከም እንደ አትፋቀደ፣ ዲበ ድዋራት ለህለየ መአሰሳት ክዳማት እጅትማዕየት እግል ልትጠወር ወልፍያሕ እግል ልትከደም ክምሰልቱ ሸርሐ። እምበል እሊ፣ አሰይድ ዐሊ እብ ሰበት ሐለት ዘርእ መትነፋዕ አርድ እተ ክምሰልሁመ ዘርኦም አስክ ለእተ ሐረስቶት እግል ሊደው ለቦም ወራታት ተውዴሕ ሀበ። እግል ስካን ለእዳረት ደዋይሕ ክድመት ተህይብ ለህሌት ዕያደት ሐሺሻይ፣ ምስል ለህለ ብዝሒ መትነፈዓት መጋድዕታ እንደ ረትዓ፣ ዲብ መርከዝ ዓፍየት እብ ሰበት ለትትዐደቡ እግቡይ ምስል ለከሰሶም ጀህት ሀድገ። ሙዲረት ምዴርየት ሐጋት አሰይደ አምነ ሓጅ ዑስማን እብ ጀህተ፣ ፈዛዐት ወመትነዛም ሙጅተማዕ እብ መስኡሊን እዳራት ደዋይሕ ሰበት ትትአከድ፣ ዲብ መትከምካም ደገጊት ወወጀሆት ስካን እግል ልክደሞ እንደ አትፋቀደት፣ እብ ፍንቲት እት እዳረት ደዋይሕ ባዶብ ልትረ ለህለ አትካራም ምን ዐግሎ ተዕሊም እግል ልትሀወን፣ ምን ዝላም አውል እግል ልድሐን ቃንጪ፣ ሰዓር ወክርድ አጊድ እግል ልእተ ትፋኔት። እተ መናሰበት ቃእድ መርከዝ ፖሊስ ምዴርየት ሐጋት ተሌንተዛይ ተስፋዝጊ፣ ፈሀም ሸዐብ ዲብ ቃኑን እግል ልዕቤ፣ ዲብ ዳፍዖት ጀራይም ወመሻክል ጀራይም ለረከዘ መሓደራት ሀበ። ስካን እብ ጀህቶም፣ መድረሰት መአንብተይት ባዶብ አትሳናይ እግል ልግበእ እተ፣ መአሰሰት ዓፍየት ሐሺሻይ እግል ትፍያሕ፣ ክጡጥ ተለፉን ወከህረበት መትሐሳር እግል ልትሀየቡ፣ መትከምካም ደገጊት ወኬወ ህዬ እበ ትወቀለት እግል ልእተላለ ለልብል አራእ ቀደመው። እት ምዴርየት ግንዳዕ በቃዐት ደራሰ ወተዕሊም እግል ትስኔ መሻረከት ሙጅተማዕ እብ ዓመት ናይ ዋልዴን ወደረሰ ህዬ ፍንቲት እግል ትዚድ ምህም ክምሰልቱ ዲብ ዮም 22 ሴፕተምበር ዲበ ገብአ ህድግ ሸርሐ። እተ ሙደራእ መዳርስ፣ ሙሽርፊን፣ መስኡሊን እዳራት ደዋይሕ ወልጅነት ዋልዴን ለሐድረዉ እጅትማዕ መስኡል መክተብ መዳርስ ምዴርየት ግንዳዕ መምህር ገብረየሱስ መለስ እተ ቀደመዩ ተቅሪር፣ ሰበብ ወብዝሒ አትካራም ደራሳ ዲብ ምግባይት ወከልአይት ደረጀት እግል ልትአመር፣ ዲብ ድዋራት ረይም ፍገሪት ደራሳ ለሰነቡ ሐለት እግል ተህሌ፣ ዕላቀት ሱላስየት ዋልዴን ደራሳ ወሙደርሲን ህዬ እግል ትደቀብ ትፋና። መምህር ገብረየሱስ እብ ተውሳክ ዲብ እምትሓን ሸሃደት ሳምናይ ፈስል ፍገሪት ሰኔት ለሰጀለያ መዳርስ እግል ልሕፈዛሃ፣ ዲብ መዳርስ ለልትርኤ መጋድዐት አላት እብ ዓመት ከናባት ህዬ ፍንቲት እግል ልርታዕ፣ መስከብ ሙደርሲን መትሐሳር እግል ልትሀየቡ፣ አንበቶት መክተባት ዲጂታል ህዬ እብ ተስትህል እግል ልትከደም እቱ አትፋቀደ። ሙሽተርከት እብ ጀህቶም፣ በራምጅ ምህሮ እግል ዐባይ ወዐረዮት እግል ልፍያሕ፣ ዶር መስኡሊን እዳራት ደዋይሕ ዲብ እሊ መጃል እሊ እግል ልዚድ፣ አትሳናይ ብንየት ተሕትየት መዳርስ እግል ልግበእ፣ ዲብ መዳርስ ለገብእ አትፋዝዖት ዓፍየት እግል ለአተላሌ፣ እተ ክምሰልሁመ ረውዳት መዕያ ዲብ ድዋራት ረይም መትሐሳር እግል ልትሀየቡ ትፋነው። ኤረትርዪን ስካን ጁባ፣ ጅምሁርየት ግብለ ሱዳን ወሙንሸን ጀርመን፣ እተ ክምሰልሁመ ሮማ ወሚላኖ ኢጣልያ፣ ውሕደት ለለአተርድ ፈዛዐቶም ለለአዘይድ ወዶሮም እት በራምጃት ዐማር ለለደቅብ ወራታት ዲፕሎማስየት ሰርገለው። እት ጁባ፣ ጅምሁርየት ግብለ ሱዳን ለነብሮ ሐድ 100 አንፋር ሐረካት ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ወአንፋር ልጅነት ጀብሀት ካርጅ ዲብ ዮም 2 ወ3 ሴፕተምበር፣ እስታት ዐቦት መዳይን ወብሩር ለረከዘ ማሕበር ጎማት ሰርገለው። ለእብ ሴድያይ ፕሮፌሰር ወጌምያይ እት ጃምዓት ጁባ መሀንድስ አለምሰገድ ገብረኪዳን ለገብአ ማሕበር ጎማት፣ ተርጀመት መዲነት፣ ከልፍየት ወመካሪት ዐቦት መዳይን፣ ዲብ አሰሶት ወጠወሮት መዳይን ኤረትርያ ለልትረአ ከለጥ ወነዋቅስ፣ እት መትዋጣር መዳይን ኤረትርያ ቀደም ወግረ ሕርየት፣ ተክጢጥ ዐቦት መዳይን ወብሩር፣ እተ ክምሰልሁመ ቀደም መትአሳስ ወዐቦት መዳይን እግል ልትመም ለቡ ሽሩጣት ለልብል አርእስ ለከምክም ዐለ። ተክጢጥ ዐቦት መዳይን ወብሩር እብ ሸክል ቴክኒክ ለልትቀደም ናይ ዐቦት መርጃዕ ድኢኮን፣ ዲብ ሐቴ ናይ ወረቀት ተክጢጥ ሸክል ወመባትክ ናይለ መዲነት ለተርኤ ከሪጠት አው ስታት ሌጠ ለቡ ክምሰል ኢኮን እንደ ሐበረ መሀንድስ አለምሰገድ፣ ዐመልየት ተክጢጥ ብሩር ወመዳይን ምስል መትባዳል ወአሳናይ ሓለት እቅትሳድ ወእጅትማዕየት ቀደም እላመ መጥ-መጦርለ እብ አተላላይ ለገይስ ወራት ክምሰልቱ እንደ አፍሀመ፣ ዋጅብ አግቡይ ለኢአትመመ ተክጢጥ መሻክሉ ሰበት ከብድ ምን ኢገብእ ክምሰል ልትሐረ አፍሀመ። ሰፊር ኤርትርያ ዲብ ጅምሁርየት ግብለት ሱዳን አሰይድ ዮሃንስ ተክለሚካኤል እት አስመዐ ከሊመት፣ እብ እስትሽሃድ ቃሊ ሸዐብ ኤርትርያ ወኢትዮጵያ ርክብት ለሌ ሰላም፣ ዲብ እቅትሳድ ክለ ለደውለት ወመንጠቀትና ሙስተቅበል ባርህ ለተአስስ ክምሰልታ እንዴ ሐበረ፣ ክሉ ኤርትሪ እብ ዓመት ሸባብ ህይ እብ ፍንቲት እትሊ መጃል እሊ ናይ ምህነት ወእቅትሳድ ዶሮም እግል ለዓቡ እንዴ አትፋቀደ፣ ምህነት እግል ልክሰቦ ናይ ተድበረት ለመድ እግል ለአስብቆ ዲብ ናይ ሲያሰት ወዲፕሎማስየት ወራታት እብ ፈዛዐት ወመትነዛም እግል ልክደሞ ክምሰል ዋጅብ አፋማ። እሊ ክእነ ዲብ እንቱ፣ ልጅነት ወጠን ኤሪትርያ ወጃልየት ኢትዮጵያ ዲብ መዲነት ሙንሸን ጀርመን፣ እብ መናሰበት እትፋቅየት ሰላም ክለ ለደውለት ዲብ ዮም 22 ሴፕተምበር ናይ ሰላም ወምስንዮት ዒድ ወደው። ለዝያድ 600 ሜርሐት ድያናት፣ ወካይል ስፋራት፣ ዐዙመት ለገብአት እሎም ጋሻ፣ መዋጥኒን ክለ ለደውለት ወውላድ ካርጅ ለሻረከው እቱ ዒድ፣ እብ ናይ ዓዳት ወፈን በራምጅ ለተለ ዐለ። ወካይል ክልኤ ለጃልየት ዲብ አስመዐወ ከሊመት፣ ለ20 ሰነት ከልአት ለሸዐብ ካርዐት ለዐለት ሓለት ዲብ ናይ ሰላም፣ መትቀዳም ወመዓወነት ሕበር መርሐለት ምን በደለት አሰናይኩም ሐቆለ ቤሎም፣ ዲብ ትወቀለት ደረጀት እግል ትብጸሕ ክምሰል ከድሞ አብርሀው። እብ ጀህት ብዕደት፣ ኤሪትርዪን ስካን ሚላኖ ወሮማ ኢጣልያ፣ ዝክረት 75 ሰነት መትአንባት ግድለ ስላሕ ሸዐብ ኤሪትርያ ዲብ ዮም 23 ሴፕተምበር ዐየደው። ሰፊር ኤሪትርያ ዲብ ጅምሁርየት ኢጣልያ ዶክተር ፍስሐጽዮን ጴጥሮስ፣ አህምየት ለአምዕል ወሓዳረት ሓለት ወጠን እበ ከስስ ተውዴሕ ሐቆ ሀበ፣ ፍንጌ ኤሪትርያ ወኢትዮጵያ ለገብአት ናይ ሰላም እትፋቅየት ተ ክምሰልሁመ፣ ምስል ብዕዳት ግዋሬ ላተን ድወል ገብእ ለሀላ ናይ ዕላቀት ወመዓወነት ዳይም ወአተላላይ ለቡ እግል ልግበእ ምስዳራት ፈዓሊ ልትነሰእ ክምሰል ሀለ እንዴ ሐበረ፣ እሊ ዐውቴተት እሊ ፍሬ ካድም ከሃላት ውሕደት ወሰባተት ክምሰል ተሐበረ። መስኡል ቃድያት ጃልየት ወተንዚም ዲብ ኢጣልያ አሰይድ ግርማይ ሀብተሚካኤል እብ ጀህቱ፣ ሄለል ሰፕተምበር ሰነት 1961 ሸዐብ ኤሪትርያ ሕርየት እብ እስትሽሃዱ እግል ለአክድ እግል ግድለ ስላሕ ለትበገሰ እተ ወበርሀት ሕርየት እብ እስትሽሃድ ለአምጸአ እተ አምዕል ሰበት ተ፣ ዲብ ታሪክ ግድለ ሸዐብ ኤሪትርያ ዲመ ለትትዘከር አምዕል ቃልየት ክምሰል ተ ሸርሐ። ሓይሳም ሙተቅብለትነ ለስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እንዐዴኩም። ርኢስ ውዘራእ እስራኤል ቤንያሚን ነተንያሁ ዲብ ዮም 27 ሴፕተምበር ዲበ 73 እጅትማዕ ምጅልስ ሙነዘመት ምጅልስ ቅራን ዲብ አስመዐ ከሊመት፣ ኢራን እብ ጠወሮት አስልሐት ነወዊ ሻካ። ኢራን ናይለ ትወድዩ ለህሌት ወራታት ጠወሮት አስልሐት ነወዊ መክዘን ዲብ ባካት ጠህራን ባ እት ልብል ለሸርሐ ርኢስ ውዘራእ ነተንያሁ፣ እለ ህዬ ለዐድ ጠወሮት አስልሐት ደማር ክምሰል ኢአብጠረት ለአክድ ክምሰልቱ ሐበረ። ርኢስ ውዘራእ ነተንያሁ እብ ተውሳክ እሊ እግል ልትአከድ፣ እድንያይት ሙነዘመት አስልሐት ደማር ሙነዘመት ምጅልስ ቅራን ዲብ ሐጭራ ወክድ ዲብ እስራኤል እክድቱ ደህሌት ድዋራት ጠህራን እግል ሊጊስ ትላከ። ምናተ ሕኩመት ኢራን እለ እብ እስራኤል ለትቀደመ ሸክወት ናክረተ ህሌት። ውቁላም ሀይአት ኢራን እግል ዔማታት አክባር ዐዶም ዲበ ሀበወ ሐብሬ፣ ለእብ እስራኤል ልትቀደም ለሀላ ሸክዋት ሱረት ኢራን ዲብ እድንያይት ጃልሳት እግል ተአኬ ለተአመመት ክምሰልታ አትአመረው። እትሊ ዕላቀት ትጃረት ቻይና ወአምሪከ እኪት ለህሌት እተ ኢነት፣ ፍንጌ ቻይና ወሩስያ ለገብእ መትባዳል ትጃረት ዲብ ግርበት እለ ሰነት ዲብ 100 ቢልዮን ዶላር እግል ልትዋቀል መስኢት ክምሰል ሀላ ውዛረት ትጃረት ቻይና ዲብ ዮም 27 ሴፕተምበር ሐበረት። በዐል ንሳለ ውዛረት ዲብ ሀበ ሸሬሕ፣ ክለ ለደውለት ናይ ሕበር ዐዳጋታት እግል ለአክደ፣ ተጃረት ፍገሪት ሐርስ እግል ትፍያሕ፣ እተ ክምሰልሁመ እግል ልምጸእ ለቀድር ኢመፋሀመት ትጃረት ሐል ለትወዴ እሉ ለጅነት ዲብ ሐጭራ ወክድ እግል ትትአሰስ ከድማ ክምሰል ሀለያ አፍሀመ። እምበል እሊ፣ ክለ ለደውለት ዲብ ምህም እስትራቴጅያይ መሻርዕ ለበንታ መዓወነት እግል ለዓብያ ክምሰልተን አፍሀመ። ዕላቀት እቅትሳድ ወተጃረት ክልኤ ለደውለት ዲበ ትወቀለት ደረጀት እግል ትብጻሕ መስኢት ክምሰል ሀለ ሐበረ። ሩስያ ወቻይና ዲብ መጃላት ጣቀት ነወዊ፣ ብሑስ ፈደ፣ አቪዬሽን፣ ሐርስ፣ ብናእ ወብንየት ተሕትየት፣ ታያኖት አርዛቅ ክዙን ጥውራታ ለህለያ መዓወነት ክል አግደ አሳስ ዕላቀተን ክምሰልታ ልትሀደግ። እት ውላየት ቴኔሲ አሜሪካ ምን ዮም 27 ሴፕተምበር መደት ክልኤ አምዕል ለአተላሌት ዝላም ዐገብ ብቆት ወሓይዝ ሰበበት ከህሌት። እበ ብቆትላ ጠቢዐት ዲብ አዳም፣ ማል ወድዋር ደማር ክምሰል ጀሬት ሀይአት ደሐን መደንየት ዲብ ሸርሖ፣ ለደማር ቀዩሙ ክምሰለሉ ሐበረው። እባ ብቆት መዳርስ ወብዕድ መአሰሳት ክዳማት እጅትማዕያት ዲብ ዮም 27 ሰብተምበር ድቡእ ክምሰል ወዐለ ትሸርሐ። ዲባ ባካት ለሀላ መራታት ወሓይዝ እንደ ትመለአ ሰበት ከዐ ዲብ ብዙሕ ድዋራትላ ውላየት መደረት ክምሰል አጅረ ሕቡር ህላ። ሓይሳም ሙተቀብለትና መታብዓትኩም ዲብ ነሐምድ ለእግል ዮም ዱሉይ ለዐላ አክባር ቀበት ዐድ ወካርጅ ዲብ ልታም ሀላ። አዜ እተ ብዕድ ታርፍና ለሀላ በርናምጅ እግል ንሕለፍቱ። ካደሐን መየው።